ཡུ་ནིག་ཌིས་ཨེ་བི་ལི་ཊི་ཨའི་ཌི། UDID། ཤུ་གུ་ཚང་མའི་བར་ལ་ཤུ་གུ་གཅིག། ད་གཟུགས་གཞི་ཐོག་ནེ་སྐལ་ལས་ཅན་ཚང་མ་འཆར་གཞི་སོ་སོའི་ཕན་ཐོགས་ལེན་ཅེས་ལ་ཤུ་གུ་སོ་སོ་ཁུར་དགོས་མེད་དེ་ནོག། UDID ཀཱརྜ་གཅིག་པོ་ཡོད་ནང་གཟུགས་གཞི་ཐོག་ནེ་སྐལ་ལས་ཡོད་ཁན་གུན་ལ་འཆར་གཞི་སོ་སོའི་ཕན་ཐོགས་ལེན་ཐུབ་ཅེས་ཨིན་ནོག། འི་ཀཱརྜ་པོ་ཡོད་ཅེས་ནེ་སྒམ་ཡུལ་རྫོང་ཁག་རྫོང་རྒྱལ་ཁག་དང་རྒྱལ་ཁབ་བི་ལྟ་ནེ་ཕན་ཐོགས་གུན་ལེན་ཐུབ་ཅེས་ཨིན་ནོག། UDID ཝེབ་སའིཊ་ socialwelfareladakh.gov.in ཡ་ swavalambancard.gov.in འི་ཀ་ནེ་ཐུགས་རྒྱུས་མཛད། གཟུགས་གཞི་ཐོག་ནེ་སྐལ་ལས་ཅན་གུན་ནེ་ UDID ལག་ཁྱེར་ཕྱི་ཟླ་མར་ཆི་ཚེས་ 15 དང་ 16 གི་ཞག་ག་གྲངས་རྩེ་ལྡ་ནེ་ཁམས་བདེ་སྟོན་ནས། ཕྱི་ཟླ་མར་ཆི་ཚེས་ 18 དང་ 19 གི་ཞག་ག་ཉུ་མི་ལྡ་ནེ་ཁམས་བདེ་སྟོན་ནས་དང་། ཡང་གཟའ་ཟླ་བ་གཟའ་མིག་དམར་དང་གཟའ་ལྷག་པའི་ཞག་རིམ་སེ་གླེ་སྨན་ཁང་ངི་ནང་ནེ་ UDID ལག་ཁྱེར་ཐོབ་ཅེས་ཨིན་ནོག། ཕྱི་ཟླ་མར་ཆི་ཚེས་ 15 ཚུགས་པ་ཕ་རུ་ན་ནེ་སར་ཅེས་སྟོན་ནས་སི་ཀ། ཕྱི་ཟླ་མར་ཆི་ཚེས་ 17 དང་ 18 དི་ཞག་ག་ཨུམ་བ་ནེ་སང་ཀུ་སྟོན་ནས། ཡང་ཊི་ཀད་ནེ་སང་ཀུ་སྟོན་ནས་ཚུགས་པའི་ཕྱི་ཟླ་མར་ཆི་ཚེས་ 19 གི་ཞག་ག་ཨི་ཅུ་ནེ་ཊི་ཀ་རེ་སྟོན་ནས་སི་ཀ། ཕྱི་ཟླ་མར་ཆི་ཚེས་ 22 སི་ཞག་ག་ PHE པ་ནི་ཁ་རི་ཀ། མར་ཆི་ཚེས་ 23 མི་ཞག་ག་པ་ར་ཅིག་སྟོན་ནས་སི་ཀ། མར་ཆི་ཚེས་ 25 འི་ཞག་ག་མ་ཏ་ཡན་ནེ་དྲ་སེ་སྟོན་ནས་སི་ཀ། མར་ཆི་ཚེས་ 26 གི་ཞག་ག་དྲ་སེ་ནེ་ཁར་བུ་སྟོན་ནས་སི་ཀ། མར་ཆི་ཚེས་ 17 ནི་ཞག་ག་པ་དུམ་དང་ཉེ་འཁོར་རི་སྒམ་ཡུལ་གུན་ནེ་སྟོན་ནས་སི་ནང་ང་། མར་ཆི་ཚེས་ 19 གི་ཞག་ག་ཀ་ཤ་ནེ་ཉེ་འཁོར་རི་སྟོན་ནས་སི་ཀ། མར་ཆི་ཚེས་ 28 དི་ཞག་ག་གར་ཀོན་ནེ་ལ་ལོང་སྟོན་ནས་སི་ཀ།